ጸሎት ዘዕለተ ሠሉስ መዝሙር 31። ብፁዓን እለ ተኀድገ ሎሙ ኃጢአቶሙ ወእለ ኢሐሰበ ሎሙ ኵሎ ጌጋዮሙ። ብፁዕ ብእሲ ዘኢቦለቁ ሎቱ እግዚአብሔር ኃጢአቶ ወዘአልቦ ጽልሑት ውስተ ልቡ። እስመ አርመምኩ በሊዐ አዕጽምትየ እምኀበ እጸርብ ኵሎ አሜረ። እስመ መዓንተ ወሌሊተ ከብደት እዴከ ላዕሌየ ወተመየጥኩ ለሕርትምና። ሶበ ወግአኒ ሦክ ኃጢአትየ ነገርኩ ወአበሳየ ኢኀባእኩ። ወእቤ አስተዋዲ ርእስየ ኀበ እግዚአብሔር በእንተ ኃጢአትየ ወአንተ ኅድግ ጽልሑቶ ለልብየ። በእንተዝ ይጼሊ ኀቤከ ኵሉ ጻድቅ በጊዜ ርቱዕ ወባሕቱ ማየ አይኅ ብዙኅ ኢይቀርብ ኀቤከ። አንተ ምስካይየ እምዛቲ ምንዳቤ እንተ ረከበተኒ ወትፍሥሕትየኒ ከመ ታድኅነኒ እምእለ ሮዱኒ። አሌብወከ ወአጸንዐከ በዛቲ ፍኖት እንተ ሖርከ ወአጸንዕ አዕይንትየ ላዕሌከ። ኢትኩኑ ከመ ፈረስ ወበቅል እለ አልቦሙ ልብ እለ በሕሳል ወበልዋም ይመይጥዎሙ መላትሒሆሙ ከመ ኢይቅረቡ ኀቤከ። ብዙኅ መቅሠፍቶሙ ለኃጥኣን ወእለሰ ይትዌከሉ በእግዚአብሔር ሣህል ይሜግቦሙ። ተፈሥሑ በእግዚአብሔር ወተሐሠዩ ጻድቃን ወተመትሑ ኵልክሙ ርቱዓነ ልብ። መዝሙር 32። ተፈሥሑ ጻድቃን በእግዚአብሔር ወለራትዓን ይደልዎሙ ክብር። ግነዩ ለእግዚአብሔር በመሰንቆ ወበመዝሙር ዘ10 አውታሪሁ ዘምሩ ሎቱ ወሰብሕዎ ስብሐተ ሐዲሰ። ሠናየ ዘምሩ ወየብቡ ሎቱ እስመ ጽድቅ ቃሉ ለእግዚአብሔር ወኵሉ ግብሩ በሃይማኖት። ያፈቅር እግዚአብሔር ጽድቀ ወምጽዋተ። ሣህሉ ለእግዚአብሔር መልአ ምድረ ወበቃለ እግዚአብሔር ጸንዐ ሰማያት። ወእምእስትንፋሰ አፉሁ ኵሉ ኃይሎሙ። ዘያስተጋብኦ ከመ ዝቅ ለማየ ባሕር ወይሠይሞ ውስተ መዛግብተ ቀላያት። ትፈርሆ ለእግዚአብሔር ኵላ ምድር ወእምኔሁ ይደነግፁ ኵሎሙ እለ ይነብሩ ውስተ ዓለም። እስመ ውእቱ ይቤ ወኮኑ ወውእቱ አዘዘ ወተፈጥሩ። እግዚአብሔር ይመይጥ ምክሮሙ ለአሕዛብ ወይመይጥ ሕሊናሆሙ ለሕዝብ ወያረስዖሙ ምክሮሙ ለመላእክት። ወምክሩሰ ለእግዚአብሔር ይሄሉ ለዓለም ወሕሊና ልቡኒ ለትውልደ ትውልድ። ብፁዕ ሕዝብ ዘእግዚአብሔር አምላኩ ሕዝብ ዘኀረየ ሎቱ ለርስቱ። እምሰማይ ሐወጸ እግዚአብሔር ወርእየ ኵሎ ደቂቀ እጓለ እመሕያው። ወእምድልው ጽርሐ መቅደሱ ወርእየ ላዕለ ኵሎሙ እለ ኅዱራን ዲበ ምድር። ዘውእቱ ባሕቲቱ ፈጠረ ልቦሙ ወዘየአምር ሎሙ ኵሎ ነግሏሮሙ። ኢይድኅን ንጉሥ በብዝኀ ሠራዊቱ ወያርብሕኒ ኢድኅነ በብዝኀ ኃይሉ። ወፈረስኒ ሐሰተ ኢያድኅን ወኢያመስጥ በብዝኀ ጽንዑ። ናሁ አዕይንቲሁ ለእግዚአብሔር ኀበ እለ ይፈርህዎ እለሰ ይትዌከሉ በምሕረቱ። ያድኅና እሞት ለነፍሶሙ ወይሴሰዮሙ አመ ረኃብ። ነፍስነሰ ትሴፈዎ ለእግዚአብሔር እስመ ረዳኢነ ወምስካይነ ውእቱ። እስመ ቦቱ ይትፌሣሕ ልብነ ወተወከልነ በስሙ ቅዱስ። ለትኩን እግዚኦ ምሕረትከ ላዕሌነ ወበከመ ላዕሌከ ተወከልነ። መዝሙር 33። እባርኮ ለእግዚአብሔር በኵሉ ጊዜ ወዘልፈ ስብሐቲሁ ውስተ አፉየ። በእግዚአብሔር ትከብር ነፍስየ ይስምዑ የዋሃን ወይትፈሥሑ። አዕብይዎ ለእግዚአብሔር ምስሌየ ወናልዕል ስሞ ኅቡረ። ኀሠሥክዎ ለእግዚአብሔር ወተሰእለኒ ወእምኵሉ ምንዳቤየ አድኀነኒ። ቅረቡ ኀቤሁ ወያበርህ ለክሙ ወኢይትኀፈር ገጽክሙ። ዝንቱ ነዳይ ጸርሐ ወእግዚአብሔር ሰምዖ ወእምኵሉ ምንዳቤሁ አድኀኖ። ይትዐየል መልአከ እግዚአብሔር ዐውዶሙ ለእለ ይፈርህዎ ወያድኅኖሙ። ጥዐሙ ወታእምሩ ከመ ኄር እግዚአብሔር ብፁዕ ብእሲ ዘተወከለ ቦቱ። ፍርህዎ ለእግዚአብሔር ኵልክሙ ቅዱሳኑ እስመ አልቦሙ ተጽናስ ለእለ ይፈርህዎ። ብዑላንሰ ነድዩ ወርኅቡ ወእለሰ የኀሥሥዎ ለእግዚአብሔር ኢተጸነሱ እምኵሉ ሠናያት። ንዑ ደቂቅየ ወስምዑኒ ፈሪሀ እግዚአብሔር እምሀርክሙ። መኑ ውእቱ ብእሲ ዘይፈቅድ ሐይወ ወያፈቅር ይርአይ መዋዕለ ሠናያተ። ክላእ ልሳነከ እምእኩይ ወከናፍሪከኒ ከመ ኢይንብባ ጕሕሉተ። ተገሐሥ እምእኩይ ወግበር ሠናየ ኅሥሣ ለሰላም ወዴግና። እስመ አዕይንቲሁ ለእግዚአብሔር ኀበ ጻድቃኑ ወእዝኑሂ ኀበ ስእለቶሙ። ገጹ ለእግዚአብሔር ኀበ እለ ይገብሩ እኩየ ከመ ይሠሩ እምድር ዝክሮሙ። ጸርሑ ጻድቃን ወእግዚአብሔር ሰምዖሙ ወእምኵሉ ምንዳቤሆሙ አድኀኖሙ። ቅሩብ እግዚአብሔር ለየዋሃነ ልብ ወያድኅኖሙ ለትሑታነ መንፈስ። ብዙኅ ሕማሞሙ ለጻድቃን ወእምኵሉ ያድኅኖሙ እግዚአብሔር። እግዚአብሔር የዐቅብ ኵሎ አዕጽምቲሆሙ ወኢይትቀጠቀጥ አሐዱ እምውስቴቶሙ። ሞቱ ለኃጥእ ጽዋዐ ግብር፤ እለሰ ይጸልእዋ ለጽድቅ ይኔስሑ። ኢይቤዙ እግዚአብሔር ለመሳግርቲሁ ወኢይኔስሑ ኵሎሙ እለ ይትዌከሉ ቦቱ። መዝሙር 34። ግፍዖሙ እግዚኦ ለእለ ይገፍዑኒ፣ ጽብኦሙ እግዚኦ ለእለ ይጸብኡኒ። ንሣእ ወልታ ወኲናተ ወተንሥእ ውስተ ረድኤትየ። ምላኅ ሰይፈከ ወዕግቶሙ ለእለ ሮዱኒ። በላ ለነፍስየ አነ ውእቱ ረዳኢኪ። ለይትኀፈሩ ወይኅሰሩ ኵሎሙ እለ የሐስብዋ ለነፍስየ። ለይግብኡ ድኅሬሆሙ ወይትኀፈሩ እለ መከሩ እኩየ ላዕሌየ። ለይኩኑ ከመ ጸለል ዘቅድመ ገጸ ነፋስ ወመልአከ እግዚአብሔር ለይሣቅዮሙ። ለትኩን ፍኖቶሙ ዳኅፀ ወጽልመተ ወመልአከ እግዚአብሔር ለይስድዶሙ። እስመ በከንቱ ኀብኡ ሊተ መሥገርተ ያጥፍኡኒ ወበከንቱ አመንዘዝዋ ለነፍስየ። ለትምጽኦሙ መሥገርት እንተ ኢያእመሩ ወተኀዞሙ መሥገርት እንተ ኀብኡ ወይደቁ ውስተ ይእቲ መሥገርት። ነፍስነሰ ትትፌሣሕ በእግዚአብሔር ወትትሐሠይ በአድኅኖቱ። ኵሉ አዕጽምትየ ይብሉከ እግዚኦ መኑ ከማከ ታድኅኖ ለነዳይ እምእደ ዘይትዔገሎ ለነዳይ ወለምስኪን እምእደ ዘይመስጦ። ተንሥኡ ላዕሌየ ሰማዕተ ዐመፃ ወዘኢየአምር ነበቡ ላዕሌየ ፈደዩኒ እኪተ ህየንተ ሠናይት። ወአኅትእዋ ውሉደ ለነፍስየ ወይም ወአኅትእዋ ውሉደ ለነፍስየ። ወአንሰ ሶበ አስርሑኒ ለበስኩ ሠቀ ወአሕመምክዋ በጾም ለነፍስየ ወጸሎትየኒ ገብአ ውስተ ሕፅንየ። ከመ ዘለአውየ ወለቢጽየ ከማሁ አድሎኩ ከመ ዘይላሁ ወይቴክዝ ከማሁ አትሐትኩ ርእስየ። ተጋብኡ ላዕሌየ ወተፈሥሑ ተማከሩ ይቅሥፉኒ ወኢያእመርኩ። ተሰብሩሂ ወኢደንገፁ ፈተኑኒ ወተሳለቁ ላዕሌየ ወሰሐቁኒ። ወሐቀዩ ስነኒሆሙ ላዕሌየ። እግዚኦ ማእዜኑ ትፈትሕ ሊተ አድኅና ለነፍስየ እምእከየ ምግባሮሙ ወእምአናብስት ለብእሲትየ። እገኒ ለከ እግዚኦ በውስተ ማኅበር ዐቢይ ወእሴብሐከ በውስተ ሕዝብ ክቡድ። ወኢይትፈሥሑ ላዕሌየ እለ ይጸልኡኒ በዓመፃ እለ ይጻረሩኒ በከንቱ ወይትቃጸቡኒ በአዕይንቲሆሙ። እስመ ሊተሰ ሰላመ ይትናገሩኒ ወይመክሩ በቍጽር ያመንስዉኒ። ወአብከዉ አፉሆሙ ላዕሌየ ወይቤሉ እንቋዕ እንቋዕ ርኢናሁ በአዕይንቲነ። ርኢ እግዚኦ ወኢታርምም እግዚኦ ኢትርሐቅ እምኔየ። ተንሥእ እግዚኦ ወአጽምዕ ፍትሕየ አምላኪየ ወእግዚእየ ውስተ ቅድስትየ። ፍታሕ ሊተ እግዚኦ አምላኪየ በከመ ጽድቅከ። ወኢይትፈሥሑ ላዕሌየ ወኢይበሉ በልቦሙ እንቋዕ እንቋዕ ላዕለ ነፍስየ ወኢይበሉ ውእቱ ናሁ። ለይትኀፈሩ ወይኅሰሩ እለ ይትፌሥሑ በሕማምየ ወይልበሱ ኀፍረተ ወኀሣረ እለ ያዐብዩ አፉሆሙ ላዕሌየ። ለይትፈሥሑ ወይትሐሠዩ እለ ፈቀድዋ ለጽድቅየ ወይበሉ በኵሉ ጊዜ ዐቢይ እግዚአብሔር እለ ፈቀዱ ሰላመ ገብርከ። ልሳንየ ያነብብ ጽድቀከ ወኵሎ አሜረ ስብሐቲከ። መዝሙር 35። ይነብር ኃጥእ በዘያስሕት ርእሶ ወአልቦ ፍርሃተ እግዚአብሔር ቅድመ አዕይንቲሁ። እስመ ጸልሐወ በልሳኑ ሶበ ትረክቦ ኃጢአቱ ይጸልኣ ቃለ አፉሁ ዐመፃ ወጕሕሉት። ወኢፈቀደ ይለቡ ከመ ያሰሚ ወሐለየ ዐመፃ በውስተ ምስካቡ። ወቆመ በፍኖት እንተ በኵሉ ኢኮነት ሠናይተ ወኢተሀከያ ለእኪት። እግዚኦ በሰማይ ሣህልከ ወጽድቅከኒ እስከ ደመናት። ወርትዕከኒ ከመ አድባረ እግዚአብሔር ኵነኔከ ዕሙቅ ጥቀ ሰብአ ወእንስሳ ታድኅን እግዚኦ። ወበከመ አብዛኅከ ምሕረተከ እግዚኦ ደቂቀ እጓለ እመሕያው ይትዌከሉ በታሕተ ክነፊከ ወይረውዩ እምጠለ ቤትከ። እስመ እምኀቤከ ነቅዐ ሕይወት ወይም እስመ እምኀቤከ ነቅዐ ሕይወት በብርሃንከ ንርአይ ብርሃነ። ስፋሕ ምሕረተከ እግዚኦ ላዕለ እለ የአምሩከ ወጽድቀከኒ ለርቱዓነ ልብ። ኢይንሥአኒ እግረ ትዕቢት ወእደ ኃጥእ ኢይሁከኒ። ህየ ይወድቁ ኵሎሙ ገበርተ ዐመፃ ይሰደዱ ወኢይክሉ ቀዊመ። መዝሙር 36። ኢትቅናእ ላዕለ እኩያን ወኢትቅናእ ላዕለ ገበርተ ዐመፃ። እስመ ከመ ሣዕር ፍጡነ ይየብሱ ወከመ ሐመልማለ ሐምል ፍጡነ ይወድቁ። ተወከል በእግዚአብሔር ወግበር ሠናየ ወያኀድረከ ዲበ ምድር ወይሬዕየከ ዲበ ብዕላ። ተፈሣሕ በእግዚአብሔር ወይሁበከ ስእለተ ልብከ። ክሥት ለእግዚአብሔር ፍኖተከ ተወከል ቦቱ ወውእቱ ይገብር ለከ። ወያመጽኣ ከመ ብርሃን ለጽድቅከ ወፍትሕከኒ ከመ መዓልት። ግነይ ለእግዚአብሔር ወተፀመዶ ወኢትቅናእ ላዕለ ዘይገሎ በሕይወቱ ወላዕለ ሰብእ ዘይገብር ዐመፃ። ኅድጋ ለመዓት ወግድፋ ለቍጥዓ ወኢትቅናእ ከመ ታሕሥም። እስመ እለ ያሐሥሙ ይሤረዉ እለሰ ይትዔገሥዎ ለእግዚአብሔር እሙንቱ ይወርስዋ ለምድር። ወዓዲ ኅዳጠ ይሔዩ እንከ። ኃጥእ ተኀሥሥ ወኢትረክብ መካኖ፤ የዋሃንሰ ይወርስዋ ለምድር ወይትፌሥሑ በብዙኅ ሰላም። ያስተሐይሶ ኃጥእ ለጻድቅ ወየሐቂ ሰነኒሁ ላዕሌሁ፤ ወእግዚአብሔር ይስሕቆ። እስመ ያከድም አእምሮ ከመ በዝኀ ዕለቱ። ሰይፎሙ መልሑ ኃጥአን ወወሰቁ ቀስቶሙ፣ ከመ ይቅትልዎ ለነዳይ ወለምስኪን ወከመ ይርግዝዎሙ ለርቱዓነ ልብ። ሰይፎሙ ይባእ ውስተ ልቦሙ ወይትቀጥቀጥ አቅስስቲሆሙ። ይኄይስ ኅዳጥ ዘበጽድቅ እምብዙኅ ብዕለ ኃጥአን። እስመ ይትቀጠቀጥ ኃይሎሙ ለኃጥአን፤ ያጸንዖሙ እግዚአብሔር ለጻድቃን። ወየአምር እግዚአብሔር ፍኖተ ንጹሓን፤ ወለዓለም ውእቱ ርስቶሙ። ኢይትኀፈሩ በመዋዕለ እኩያት ወይጸግቡ በመዋዕለ ረኃብ፤ ኃጥአንሰ ይትሐጐሉ። ጸላእቱሰ ለእግዚአብሔር ሶበ ከብሩ ወተለዓሉ የኀልቁ ወይጠፍኡ ከመ ጢስ። ይትሌካሕ ኃጥእ ወኢይፈዲ ወጻድቅሰ ይምህር ወይሁብ። እስመ እለ ይባርክዎ ይወርስዋ ለምድር ወእለሰ ይረግሙ ይሤርሑ። እምኀበ እግዚአብሔር ይጸንዕ ዑረቱ ለሰብእ፤ ለዘይፈቅድ ፍኖቶ ፈድፋደ። እመኒ ወድቀ ኢይደነግፅ እስመ እግዚአብሔር ይሰውቆ እዴሁ። ወርዘውኩሂ ወረሣእኩ ወጻድቀሰ ዘይትገደፍ ኢርኢኩ። ወዘርኡሂ ኢይትጼነስ እክለ። ወኵሎ አሚረ ይሜህር ወይሌክሕ ወዘርኡሂ ውስተ በረከት ይሄሉ። ተገሐሥ እምእኩይ ወግበር ሠናየ ወትነብር ለዓለመ ዓለም። እስመ ጽድቀ ያፈቅር እግዚአብሔር ወኢይገድፎሙ ለጻድቃን፤ ወለዓለም የዐቅቦሙ ወይትቤቀል ሎሙ ለንጹሓን ወይሤሩ ዘርኦሙ ለኃጥአን። ጻድቃንሰ ይወርስዋ ለምድር ወይነብሩ ውስቴታ ለዓለመ ዓለም። አፉሁ ለጻድቅ ይትሜሀር ጥበበ ወልሳኑ ይነብብ ጽድቀ። ወሕገ አምላኩ ውስተ ልቡ ወኢይድዕ ሰኰናሁ። ያስተሐይሶ ኃጥእ ለጻድቅ ወይፈቅድ ይቅትሎ። ወኢያኀድጎ እግዚአብሔር ውስተ እዴሁ ወኢይመውኦ ሶበ ይትዋቀሦ። ተዐገሦ ለእግዚአብሔር ወዕቀብ ፍኖቶ ወያዐብየከ ከመ ትረሳ ለምድር ወትሬኢ ከመ ይሤረዉ ኃጥአን። ርኢክዎ ለኃጥእ ዐብየ ወተለዓለ ከመ አርዘ ሊባኖስ። ወሶበ እገብእ ኀጣእክዎ ኀሠሥኩ ወኢረከብኩ መካኖ። ዕቀብ የዋሃተ ወትሬኢ ጽድቀ እስመ ቦቱ ተርፈ ብእሴ ሰላም ወይም እስመ ቦቱ ተርፈ ብእሴ ሰላም። ወዐማፅያንሰ ይሤረዉ ወይሤረዉ ትራፋቲሆሙ ለኃጥአን። መድኃኒቶሙ ለጻድቃን እምኀበ እግዚአብሔር ወቀዋኒሆሙ ውእቱ በጊዜ ምንዳቤሆሙ። ይረድኦሙ እግዚአብሔር ወያድኅኖሙ ወያነግፎሙ እምእደ ኃጥአን ወያድኅኖሙ እስመ ተወከሉ ቦቱ። መዝሙር 37። እግዚኦ በመዓትከ ኢትቅሥፈኒ ወበመቅሠፍትከ ኢትገሥጸኒ። እስመ አሕጻከ ደጐጻኒ ወአጽናዕከ እዴከ ላዕሌየ። ወአልቦ ፈውስ ለሥጋየ እምገጸ መዓትከ ወአልቦ ሰላም ለአዕጽምትየ እምገጸ ኃጢአትየ። እስመ ኖኀ እንዝርተ ርእስየ ጌጋይየ፣ ከመ ጾር ክቡድ ከብደ ላዕሌየ። ጼአ ወበኍበኈ አዕጽምትየ እምገጸ እበድየ። ኀርተምኩ ወተቀጻዕኩ ለዝሉፉ ወኵሎ አሚረ ትኩስየ አንሶሱ። እስመ ጸግበት ጽእለተ ነፍስየ ወኃጣእኩ ፈውሰ ለሥጋየ። ደወይኩ ወሐመምኩ ፈድፋደ ወእጐሥዕ እምሐዘነ ልብየ ወቅድሜከ ኵሉ ፍትወትየ። ወገዓርየኒ ኢይትኀባእ እምኔከ። ልብየኒ ደንገፀኒ ወኃይልየኒ ኀደገኒ ወብርሃነ አዕይንትየኒ ለከወኒ። አዕርክትየኒ ወቢጽየኒ ዕድወ ኮኑኒ ሮዱኒ ወደበዩኒ። ወአዝማድየኒ ከብሱኒ ወተናከሩኒ ወተኀየሩኒ እለ የኀሥሥዋ ለነፍስየ። ወእለኒ ይፈቅዱ ማንየ ነበቡ ከንቶ ወኵሎ አሚረ ይነክሩ በቍስል ያመንስቁኒ። ወአንሰ ከመ ጽሙም ዘኢይሰምዕ ወከመ በሃም ዘኢይከሥት አፉሁ። ወኮንኩ ከመ ብእሲ ዘኢይሰምዕ ወከመ ዘኢይክል ተናግሮ በአፉሁ። እስመ ኪያከ ተወከልኩ እግዚኦ አንተ ስምዓኒ እግዚኦ አምላኪየ። እስመ እቤ ኢትሬስየኒ ስላተ ጸላእየ ወእመኒ ዲጸ ሰኰናየ ያዐብዩ አፉሆሙ ላዕሌየ። እስመ ሊተሰ አጽንሑኒ ይቅሥፉኒ ወቍስልየኒ ቅድሜየ ውእቱ በኵሉ ጊዜ። ወእነግር ጌጋይየ ወእቴክዝ በእንተ ኃጢአትየ። ጸላእትየሰ ሕያዋን ወይኄይሉኒ ወበዝኁ እለ በዓመፃ ይጸልኡኒ። እለ ይፈድዩኒ እኪተ ህየንተ ሠናይት ወያስተዋድዩኒ በተሊወ ጽድቅ። ወገደፉ ቅብአሆሙ ከመ በድን ርኩስ። አንተ ኢትግድፈኒ እግዚኦ አምላኪየ ወኢትርሐቅ እምኔየ ወነጽር ውስተ ረድኤትየ እግዚኦ አምላከ መድኃኒትየ። መዝሙር 38። እቤ አዐቅብ አፉየ ከመ ኢይስሐት በልሳንየ ወአንበርኩ ዐቃቤ ለአፉየ ሶበ ይትቃወሙኒ ኃጥአን ቅድሜየ። ተጸመምኩ ወአትሐትኩ ርእስየ ወአርመምኩ ለሠናይ ወተሐደሰኒ ቍስልየ ወሞቀኒ ልብየ በውስጥየ ወነደ እሳት እምአንብቦትየ ወእቤ በልሳንየ። ንግረኒ እግዚኦ ደኃሪትየ ምንት እማንቱ ኍልቆን ለመዋዕልየ ከመ አእምር ለምንት እዴኀር አነ። ናሁ ብሉያተ ረሰይኮን ለመዋዕልየ ወአካልየኒ ወኢከመ ምንት በቅድሜከ። ወባሕቱ ከንቱ ኵሉ ደቂቀ እጓለ እመሕያው ወከመ ጽላሎት ያንሶሱ ኵሉ ሰብእ ወባሕቱ ከንቶ ይትሀወኩ ይዘግቡ ወኢያአምሩ ለዘያስተጋብኡ። ወይእዜኒ መኑ ተስፋየ አኮኑ እግዚአብሔር ወትዕግሥትየኒ እምኀቤከ ውእቱ። ወእምኵሉ ኃጢአትየ አድኀንከኒ ወረሰይከኒ ጽዕለተ ለአብዳን። ተጸመምኩ ወኢከሠትኩ አፉየ እስመ አንተ ፈጠርከኒ። አርሕቅ እምኔየ መቅሠፍተከ እስመ እምጽንዐ እዴከ ኀለቅኩ አነ። በተግሣጽከ በእንተ ኃጢአቱ ተዛለፍኮ ለሰብእ ወመሰውካ ከመ ሳሬት ለነፍሱ ወባሕቱ ከንቶ ይትሀወኩ ኵሉ ሰብእ። ስምዐኒ እግዚኦ ጸሎትየ ወስእለትየ ወአጽምአኒ አንብዕየ ወኢትጸመመኒ። እስመ ፈላሲ አነ ውስተ ምድር ወነግድ ከመ ኵሉ አበውየ። ስሒተኒ ከመ አዕርፍ ዘእንበለ እሑር ኀበ ኢይገብእ። መዝሙር 39። ጸኒሐ ጸናዕክዎ ለእግዚአብሔር ሰምዐኒ ወተመይጠኒ ወሰምዐኒ ቃለ ስእለትየ። ወአውፅአኒ እምአዘቅተ ምና ወእምጽቡር አምዓም ወአቀሞን ውስተ ኰኵሕ ለእገርየ። ወአጽንዖን ለመከየድየ ወወደየ ውስተ አፉየ ስብሐተ ሐዲሰ ስብሐቲሁ ለአምላክነ። ይርአዩ ብዙኃን ወይፍርሁ ወይትወከሉ በእግዚአብሔር። ብፁዕ ብእሲ ዘስመ እግዚአብሔር ትውክልቱ ወዘኢነጸረ ውስተ ከንቱ ውስተ መዓት ወሐሰት። ብዙኃ ገበርከ እግዚኦ አምላኪየ መንክረከ ወአልቦ ዘይመስሎ ለሕሊናከ። አይዳዕኩ ወነገርኩ ወበዝኀ እምኍልቍ መሥዋዕተ ወቍርባነ ኢፈቀድኩ ሥጋከ አንጸ ሊተ መሥዋዕተ ዘበእንተ ኃጢአት ኢሠመርኩ። ውእተ ጊዜ እቤ ነየ መጻእኩ ውስተ ርእሰ መጽሐፍ ተጽሕፈ በእንቲአየ ከመ እንግር ፈቃደከ መከርኩ አምላኪየ ወሕግከኒ በማእከለ ከርሥየ። ዜኖኩ ጽድቀከ በማኅበር ዐቢይ ወናሁ ኢከላእኩ ከናፍርየ እግዚኦ ለሊከ ተአምር ጽድቅየ። ወኢኀባእኩ ውስተ ልብየ ርትዐከ ወነገርኩ አድኅኖተከ ወኢሰወርኩ ሣህለከ ወምሕረተከ እማኅበር ዐቢይ። አንተ እግዚኦ ኢታርሕቅ ሣህለከ እምኔየ ምሕረትከ ወጽድቅከ ዘልፈ ይርከባኒ። እስመ ረከበተኒ እኪት እንተ አልባቲ ኍልቍ ወተራከባኒ ኃጣውእየ ወስእንኩ ነጽሮ። ወበዝኀ እንሥርተ ርእስየ ልብየኒ ኀደገኒ። ሥመር እግዚኦ ከመ ታድኅነኒ እግዚኦ ነጽር ውስተ ረዲኦትየ። ይትኀፈሩ ወይኅሰሩ ኅቡረ እለ ይፈቅዱ ያእትትዋ ለነፍስየ። ለይሁቡ እዴሆሙ ወይትኀፈሩ እለ ይፈቅዱ ሊተ እኩየ። ወይትፈደዩ በጊዜ ኀሳሮሙ እለ ይብሉኒ እንቋዕ እንቋዕ። ለይትፈሥሑ ወይትሐሠዩ ኵሎሙ እለ የኀሡከ እግዚኦ ወይበሉ ዘልፈ አይሂ እግዚአብሔር እለ ይፈቅዱ አድኅኖተከ በኵሉ ጊዜ። አንሰ ነዳይ ወምስኪን አነ ወእግዚአብሔር ይሔሊ ሊተ ረዳእየ ወመድኃኒየ አንተ አምላኪየ ወኢትጐንዲ። መዝሙር 40። ብፁዕ ዘይሌቡ ላዕለ ነዳይ ወምስኪን እምዕለት እኪት ያድኅኖ እግዚአብሔር። እግዚአብሔር የዐቅቦ ወያሐይዎ ወያበፅዖ ዲበ ምድር ወኢያገብኦ ውስተ እደ ጸላኢሁ። እግዚአብሔር ይረድኦ ውስተ ዐራተ ሕማሙ ወይመይጥ ሎቱ ኵሎ ምስካቤሁ እምደዌሁ። አንሰ እቤ እግዚኦ ተሣሃለኒ ወስረይ ላቲ ለነፍስየ እስመ አበስኩ ለከ። ጸላእትየሰ እኩየ ይቤሉ ላዕሌየ ማእዜ ይመውት ወይሠዐር ስሙ። ይባእ ወይርአይ ዘከንቶ ይነብብ ልቡ አስተጋብአ ኃጢአተ ላዕሌሁ። ይወፅእ አፍአ ወይትናደር ወየኀብር ላዕሌየ ወይትቃጸቡኒ ኵሎሙ ጸላእትየ። ወይመክሩ እኩየ ላዕሌየ ነገረ ጌጋይ አውሥኡ ላዕሌየ። ዘኖመሰ ኢይነቅህኑ እንከ። ብእሴ ሰላምየ ዘኪያሁ እትአመን ዘይሴሰይ እክልየ አንሥአ ሰኰናሁ ላዕሌየ። አንተ እግዚኦ ተሣሃለኒ ወአንሥአኒ እፍድዮሙ። በእንተዝ አእመርኩ ከመ ሠመርከኒ ወኢተፈሥሑ ጸላእትየ ላዕሌየ። ወሊተሰ በእንተ የዋሃትየ ተወከፍከኒ ወአጽማእከኒ ቅድሜከ ለዓለም። ይትባረክ እግዚአብሔር አምላከ እስራኤል እምይእዜ ወእስከ ለዓለም። ለይኩን ለይኩን ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 41። ከመ ያፈቅር ኃየል ኀበ አንቅዕተ ማያት ከማሁ ታፈቅር ነፍስየ ኀበ እግዚአብሔር። ጸምአት ነፍስየ ኀበ አምላኪየ ሕያው። ማእዜ እበጽሕ ወእሬኢ ገጾ ለአምላኪየ። ሲሳየ ኮነኒ አንብዕየ መዓልተ ወሌሊተ እስመ ይብሉኒ ኵሎ አሚረ አይቴ ውእቱ አምላክከ። ዘንተ ተዘኪርየ ተክወት ነፍስየ በላዕሌየ እስመ እበውእ ውስተ መካን ማኅደረ ሥርዓት ቤተ እግዚአብሔር። በቃለ አሚን ወበትፍሥሕት ያድምፁ እለ ይገብሩ በዓለ። ለምንት ትቴክዚ ነፍስየ ወለምንት ተሀውክኒ? እመኒ በእግዚአብሔር ከመ እገኒ ሎቱ መድኃኔ ገጽየ አምላኪየ። ተሀውከት ነፍስየ በላዕሌየ። በእንተዝ እዜከረከ እግዚኦ በምድረ ዮርዳኖስ በአርሞንኤም በደብር ንኡስ። ቀላይ ለቀላይ ትጼውዖ በቃለ አስራቢከ። ኵሉ ማዕበልከ ወሞገድከ እንተ ላዕሌየ ኀለፈ። መዓልተ ይኤዝዝ እግዚአብሔር ሣህሎ ወሌሊተ ይነግር። እምኀቤየ ብፅዓተ ሕይወትየ ለእግዚአብሔር። እብሎ ለእግዚአብሔር አምላኪየ አንተ ለምንት ትረስዐኒ? ለምንት ተኀድገኒ ወለምንት ትኩዝየ አምሶሱ ሶበ ያመነድቡኒ ፀርየ ወያጸነጵዉኒ አዕጽምትየ። ወይጼእሉኒ ኵሎሙ ጸላእትየ እስመ ይብሉኒ ኵሎ አሚረ አይቴ ውእቱ አምላክከ። ለምንት ትቴክዚ ነፍስየ ወለምንት ተሀውክኒ? እመኒ በእግዚአብሔር ከመ እገኒ ሎቱ መድኃኔ ገጽየ አምላኪየ። መዝሙር 42። ፍታሕ ሊተ እግዚኦ ወተበቀል በቀልየ እምሕዝብ ውሡኣን እምጽድቅ እምብእሲ ዐማፂ ወጽልሕው ባልሐኒ። እስመ አንተ አምላኪየ ወኃይልየ ለምንት ተኀድገኒ ወለምንት ትኩዝየ አምሶሱ ሶበ ያመነድቡኒ ፀርየ። ፈኑ ብርሃነከ ወጽድቀከ እማንቱ ይምርሓኒ ወይሰዳኒ ደብረ መቅደስከ ወውስተ አብያቲከ እግዚኦ። እበውእ ኀበ ምሥዋዒሁ ለእግዚአብሔር ኀበ አምላኪየ ዘአስተፍሥሓ ለውርዙትየ። እገኒ ለከ አምላኪየ በመሰንቆ። ለምንት ትቴክዚ ነፍስየ ወለምንት ተሀውክኒ? እመኒ በእግዚአብሔር ከመ እገኒ ሎቱ መድኃኔ ገጽየ አምላኪየ። መዝሙር 43። እግዚኦ ሰማዕነ በእዘኒነ ወአበዊነሂ ዜነዉነ ግብረ ዘገበርከ በመዋዕሊሆሙ በመዋዕለ ትካት። እዴከ ሠረወቶሙ ለፀር ወተከልከ ኪያሆሙ። ሣቀይኮሙ ለአሕዛብ ወሰደድኮሙ። ዘአኮ በኵናቶሙ ወረስዋ ለምድር ወመዝራዕቶሙኒ ኢያድኀኖሙ። ዘእንበለ የማንከ ወመዝራዕትከ ወብርሃነ ገጽከ እስመ ተሣሃልኮሙ። አንተ ውእቱ ንጉሥየ ወአምላኪየ ዘአዘዝከ መድኃኒቶ ለያዕቆብ። ብከ ንወግኦሙ ለኵሎሙ ፀርነ ወበስምከ ነኀስሮሙ ለእለ ቆሙ ላዕሌነ። ዘአኮ በቀስትየ እትአመን ወኵናትየኒ ኢያድኅነኒ። ወአድኀንከነ እምእለ ሮዱነ ወአስተኀፈርኮሙ ለኵሎሙ ጸላእትነ። በእግዚአብሔር ንከብር ኵሎ አሚረ ወለስምከ ንገኒ ለዓለም። ይእዜሰ ገደፍከነ ወአስተኀፈርከነ ወኢትወፅእ አምላክነ ምስለ ኃይልነ። ወአግባእከነ ድኅሬነ ኀበ ፀርነ ወተማሰጡነ ጸላእትነ። ወወሀብከነ ይብልዑነ ከመ አባግዕ ወዘሮከነ ውስተ አሕዛብ። ወመጦከ ሕዝበከ ዘእንበለ ሴፍ ወአልቦ ብዝኅ ለይባቤነ። ወረሰይከነ ጽእለተ ለጎርነ ሠሐቀ ወስላቀ ለአድያሚነ። ወረሰይከነ አምሳለ ለአሕዛብ ወሑሰተ ርእስ ለሕዝብ። ኵሎ አሚረ ቅድሜየ ውእቱ ኀፍረትየ ወከደነኒ ኀፍረተ ገጽየ። እምቃለ ዘይጽዕር ወይዘረቲ እምገጸ ፀራዊ ዘይረውድ። ዝንቱ ኵሉ በጽሐ ላዕሌነ ወኢረሳዕናከ ወኢዐመፅነ ኪዳነከ። ወኢገብአ ድኅሬሁ ልብነ ወኢተግሕሠ አሠርነ እምፍኖትከ። እስመ ኀበብከነ በብሔር እኩይ ወደፈነነ ጽላሎተ ሞት። ሶቤሁ ረሳዕነ ስሞ ለአምላክነ ወሶቤሁ አንሣእነ እደዊነ ኀበ አምላክ ነኪር። አኮኑ እግዚአብሔር እምተኀሠሦ ለዝንቱ እስመ ውእቱ የአምር ኅቡአተ ልብነ። እስመ በእንቲአሁ ይቀትሉነ ኵሎ አሚረ ወኮነ ከመ አባግዕ ዘይጠብሑ። ንቃህ እግዚኦ ለምንት ትነውም? ተንሥእ ወኢትግድፈነ ለዝሉፉ። ወለምንት ትመይጥ ገጸከ እምኔነ ወትረስዐነ ሕማመነ ወተጽናሰነ። እስመ ኀስረት ውስተ ምድር ነፍስነ ወጠግዐት በምድር ከርሥነ። ተንሥእ እግዚኦ ርድአነ ወአድኅነነ በእንተ ስምከ። መዝሙር 44። ወፅአ ልብየ ቃለ ሠናየ ወአነ አየድዕ ግብርየ ለንጉሥ። ከመ ቀለመ ጸሐፊ ዘጠበበ ይጽሕፍ ልሳንየ። ይሤኒ ላሕዩ እምውሉደ እጓለ እመሕያው ተክዕወ ሞገስ እምከናፍሪከ። በእንተዝ ባረከከ እግዚአብሔር ለዓለም። ቅንት ሰይፈከ ኀያብ እስተ ኀቡእከ። በሥንከ ወበላህይከ። አርትዕ ተሠራሕ ወንገሥ በእንተ ጽድቅ ወርትዕ ወየዋሃት ወይመርሐከ ስብሐተ የማንከ። አሕጻከ ስሑል ኃያል አሕዛብ ይወድቁ ታሕቴከ ውስተ ልቦሙ ለጸላእተ ንጉሥ። መንበርከ እግዚኦ ለዓለመ ዓለም በትረ ጽድቅ ወበትረ መንግሥትከ። አፍቀርከ ጽድቀ ወዓመፃ ጸላእከ። በእንተዝ ቀብአከ እግዚአብሔር አምላክከ ቅብአተ ፍሥሕት እምእለ ከማከ። ከርቤ ወቀንአት ወሰሊሆት እምነ አልባሲከ። እምክቡዳነ አቅርንት ዘእምኔሆሙ አስተገሥአከ አዋልደ ንግሥት ለክብርከ። ወትቀውም ንግሥት በየማንከ በአልባሰ ወርቅ ኅፅብት ወኅብርት። ስምዒ ወለትየ ወርእዪ ወአጽምኢ እዝነኪ። ርስዒ ሕዝበኪ ወቤተ አቡኪ ሶበ ፈተወ ንጉሥ ሥነኪ እስመ ውእቱ እግዚእኪ። ወይሰግዳ ሎቱ አዋልደ ቴሮስ በአምኃ። ወለገጽኪ ይትማህለሉ ኵሎሙ አሕዛብ ብዑላነ ምድር። ኵሉ ክብራ ለወለተ ንጉሠ ሐሴቦን በዘአጽፋረ ወርቅ ኅፅብት ወኅብርት። ወይወስዱ ለንጉሥ ደናግለ ድኅሬሃ ወቢጻሂ ይወስዱ ለከ። ወይወስድዎን በትፍሥሕት ወበሐሤት ወያበውእዎን ውስተ ጽርሐ ንጉሥ። ህየንተ አበውኪ ተወልዱ ለኪ ደቂቅ ወትሠይሚዮሙ መላእክተ ለኵሉ ምድር። ወይዘክሩ ስመኪ በኵሉ ትውልደ ትውልድ። በእንተዝ ይገንዩ ለከ አሕዛብ እግዚኦ ለዓለም ወለዓለመ ዓለም። 45። አምላክነሰ ኃይልነ ወጸወንነ ወረዳኢነ ውእቱ ለምንዳቤነ ዘረከበነ ፈድፋደ። በእንተዝ ኢንፈርህ ለእመ አድለቅለቀት ምድር ወለእመኒ ፈለሱ አድባር ውስተ ልበ ባሕር። ደምፁ ወተዐምቁ ማያቲሆሙ ወአድለቅለቁ አድባር እምኃይሉ። ፈለግ ዘይውሕዝ ያስተፌሥሕ ሀገረ እግዚአብሔር ቀደሰ ማኅደሮ ልዑል። እግዚአብሔር ውስተ ማእከላ ኢትትሀወክ ወይረድኣ እግዚአብሔር ፍጽመ። ደንገፁ አሕዛብ ወተመይጡ ነገሥት ወሀበ ቃሎ ልዑል ወአድለቅለቀት ምድር። እግዚአ ኃያላን ምስሌነ ወምስካይነ አምላኩ ለያዕቆብ። ንዑ ትርአዩ ግብሮ ለእግዚአብሔር ዘገብረ መንክረ በዲበ ምድር። ይስዕር ጸብአ እምአጽናፈ ምድር ይሰብር ቀስተ ወይቀጠቅጥ ወልታ ወይውዒ በእሳት ንዋየ ሐቅል። አስተርክቡ ወአእምሩ ከመ አነ ውእቱ እግዚአብሔር። ተለዓልኩ እምአሕዛብ ወተለዓልኩ እምድር። እግዚአ ኃያላን ምስሌነ ወምስካይነ አምላኩ ለያዕቆብ። 46። ኵልክሙ አሕዛብ ጥፍሑ እደዊክሙ ወየብቡ ለእግዚአብሔር በቃለ ትፍሥሕት። እስመ ልዑል ወግሩም እግዚአብሔር ወንጉሥ ዐቢይ ውእቱ ዲበ ኵሉ ምድር። አግረረ ለነ አሕዛበ ታሕተ እገሪነ ወኀረየነ ሎቱ ለርስቱ ሥኖ ለያዕቆብ ዘአፍቀረ። ዐርገ እግዚአብሔር በይባቤ ወእግዚእነ በቃለ ቀርን። ዘምሩ ለአምላክነ ዘምሩ፣ ዘምሩ ለንጉሥነ ዘምሩ። እስመ ንጉሥ እግዚአብሔር ለኵሉ ምድር። ዘምሩ ልድዎ ነግሠ እግዚአብሔር ላዕለ ኵሉ አሕዛብ። እግዚአብሔርሰ ይነብር ዲበ መንበሩ ቅዱስ። መላእክተ አሕዛብ ተጋብኡ ምስለ አምላከ አብርሃም። እስመ ለእግዚአብሔር ጽኑዓነ ምድር ፈድፋደ ተለዓሉ። መዝሙር 47። ዐቢይ እግዚአብሔር ወብዙኅ አኰቴቱ በሀገረ አምላክነ በደብረ መቅደሱ። ዘይኤዝዝ ትፍሥሕተ ለኵሉ ምድር አድባረ ጽዮን በገቦ መስዕ። ሀገሩ ለንጉሥ ዐቢይ እግዚአብሔር የአምር ክበዲሃ ሶበ ተመጠውዋ። እስመ ናሁ ነገሥተ ምድር ተጋብኡ ወመጽኡ ኅቡረ። እሙንቱሰ ዘንተ ርእዮሙ አንከሩ ደንገፁ ወፈርሁ ወአኀዞሙ ረዓድ። ወሐሙ በህየ ከመ እንተ ትወልድ በነፋስ ኃያል ትቀጠቅጦን ለአሕማረ ተርሴስ። በከመ ሰማዕነ ከማሁ ርኢነ በሀገረ እግዚአ ኃያላን በሀገረ አምላክነ እግዚአብሔር ሣረራ ለዓለም። ተወከፍነ እግዚኦ ሣህለከ በማእከለ ሕዝብከ ወበከመ ሥንከ ከማሁ ስብሐቲከ በኵሉ አጽናፈ ምድር ጽድቅ ምሉእ የማንከ። ይትፌሥሓ አድባረ ጽዮን ወይትሐሠያ አዋልደ ይሁዳ በእንተ ፍትሕከ እግዚኦ። ዕቅጥዋ ለጽዮን ወሕቀፍዋ ወተናገሩ በውስተ ማኅፈዲሃ። ደዩ ልበክሙ ውስተ ኃይላ ወትትካፈልዎ ለክበዲሃ ከመ ትንግሩ ለካልእ ትውልድ። ከመ ዝንቱ ውእቱ አምላክነ ለዓለም ወለዓለመ ዓለም ወውእቱ ይርዕየነ እስከ ለዓለም። መዝሙር 48። ስምዑ ዘንተ ኵልክሙ አሕዛብ ወአጽምኡ ኵልክሙ እለ ትነብሩ ውስተ ዓለም በበባውርቲክሙ ደቂቀ እጓለ እመሕያው አብዕልትኒ ወነዳይኒ። አፉየ ይነግር ጥበበ ወሕሊና ልብየ ምክረ። አጸምእ ምሳሌ በእዘንየ ወእከሥት በመዝሙር ነገርየ። ለምንት እፈርህ እምዕለት እኪት ኃጢአት ሰኰነ ያገተኒ። እለ ይትአመኑ በኃይሎሙ ወይዜሃሩ በቤዛ ብዕሎሙ። እኁኒ ኢያድኅን እባሁ ወኢያድኅን ሰብእ ወኢይሁብ ለእግዚአብሔር ቤዛሁ ወኢተውላጠ ሤጠ ነፍሱ። ዘጻመወ በአደን ይሔዩ ለዝሉፉ እስመ ኢይሬኢ ሙስና። ሶበ ትሬእዮሙ ለጠቢባን ይመውቱ ወከማሁ ይትሐጐሉ አብዳን እለ አልቦሙ ልብ። ወየኀድጉ ለባዕድ ብዕሎሙ መቃብሪሆሙ አብያቲሆሙ ለዓለም ወማኅደሪሆሙኒ ለትውልደ ትውልድ። ወይሰመይ አስማቲሆሙ በበባውርቲሆሙ። ሰብእሰ እንዘ ክቡር ውእቱ ኢያእመረ ወኮነ ከመ እንስሳ ዘአልቦ ልብ። ወተመሰሎሙ ወለሊሃ ፍኖቶሙ እክብቶሙ እንዘ ይሠምሩ በአፉሆሙ። ከመ አባግዕ ሙዋት ይርዕዮሙ በሲኦል ወይቀንይዎሙ ራትዓን በጽባሕ ወትበሊ ረድኤቶሙ በሲኦል እምክብሮሙ። ወባሕቱ እግዚአብሔር ያድኅና ለነፍስየ እምእደ ሲኦል ሶበ ይነሥኡኒ። ኢትፍርሆ ለሰብእ ሶበ ይብዕል ወሶበ ይበዝኅ ክብረ ቤቱ፣ እስመ ኢይነሥእ ምስሌሁ ኵሎ አመ ይመውት ወኢይወርድ ምስሌሁ ኵሉ ክብረ ቤቱ፣ እስመ ፈግዐት ነፍሱ በሕይወቱ። የአምነከ ሰብእ ሶበ ታሴኒ ሎቱ ወይወርድ ውስተ ዓለመ አበዊሁ ወኢይሬኢ እንከ ብርሃነ እስከ ለዓለም። እጓለ እመሕያውሰ እንዘ ክቡር ውእቱ ኢያእመረ ወኮነ ከመ እንስሳ ዘአልቦ ልብ። ወተመሰሎሙ። መዝሙር 49። አምላከ አማልክት እግዚአብሔር ነበረ ወጸውዓ ለምድር እምሥራቀ ፀሐይ እስከነ ዐረብ ወእምጽዮን ሥነ ስብሐቲሁ። እግዚአብሔርሰ ገሃደ ይመጽእ ወአምላክነሂ ኢያረምም። እሳት ይነድድ ቅድሜሁ ዐውዶሂ ዐውሎ ብዙኅ። ይጼውዓ ለሰማይ በላዕሉ ወለምድርኒ ከመ ይኰንን ሕዝቦ። አስተጋብኡ ሎቱ ጻድቃኑ እለ ይገብሩ መሥዋዕተ ዘበሕጉ። ይነግራ ሰማያት ጽድቀ ዚአሁ። እስመ እግዚአብሔር መኰንን ውእቱ። ስምዐኒ ሕዝብየ ወእንግርከ እስራኤል አሰምዕ ለከ። አምላክከሰ አምላክ አነ ውእቱ። አኮ በእንተ መሥዋዕትከ ዘእዛለፈከ ወቍርባንከኒ ቅድሜየ ውእቱ በኵሉ ጊዜ። ኢይነሥእ አልህምተ እምቤትከ ወኢሐራይተ እመርዔትከ። እስመ ዚአየ ውእቱ ኵሉ አራዊት ዘገዳም እንስሳ ገዳምኒ ወአልህምት። ወአአምር ኵሎ አዕዋፈ ሰማይ ወሥነ ገዳምኒ ኀቤየ ሀሎ። እመኒ ርኅብኩ ኢይስእለከ እስመ ዚአየ ውእቱ ኵሉ ዓለም በምሉእ። ኢይበልዕ ሥጋ ላህም ወኢይሰቲ ደመ ጠሊ። ሡዕ ለእግዚአብሔር መሥዋዕተ ጽድቅ ወሀቦ ለልዑል ጸሎተከ። ትጼውዐኒ በዕለተ ምንዳቤከ አድኅነከ ወተአኵተኒ። ወለኃጥእሰ ይቤሎ እግዚአብሔር ለምንት ለከ ትነግር ሕግየ ወትነሥእ በአፉከ ሥርዓትየ። ወአንተሰ ጸላእከ ተግሣጽየ ወአግባእከ ድኅሬከ ቃልየ። እመኒ ርኢከ ሰራቄ ትረውስ ምስሌሁ ወረሰይከ መክፈልተከ ምስለ ዘማውያን። አፉከ አብዝኃ ለእኪት ወልሳንከ ፀፈራ ለሕብል። ትነብር ወተሐምዮ ለእኁከ ወአንበርከ ዕቅፍተ ለወልደ እምከ። ዘንተ ገቢረከ አርመምኩ ለከ አደመተከኑ ኃጢአት አዘዝኩከኑ እኩን ከማከ። እዛለፍከኑ ወእቁም ቅድመ ገጽከ። ለብዉ ዘንተ ኵልክሙ እለ ትረስዕዎ ለእግዚአብሔር ወእመ አኮሰ ይመስጥ ወአልቦ ዘያድኅን። መሥዋዕት ክብርት ትሴብሐኒ ህየ ፍኖት እንተ ባቲ አርአየ እግዚአብሔር አድኅኖቶ። መዝሙር 50። ተሣሃለኒ እግዚኦ በከመ ዕበየ ሣህልከ ወበከመ ብዝኃ ምሕረትከ ደምስስ ኃጢአትየ። ኅፅበኒ ወአንጽሐኒ እምኃጢአትየ ወእምአበሳየኒ አንጽሐኒ። እስመ ለልየ አአምር ጌጋይየ ወኃጢአትየኒ ቅድሜየ ውእቱ በኵሉ ጊዜ። ለከ ለባሕቲትከ አበስኩ ወእኩየኒ በቅድሜከ ገበርኩ ከመ ትጽደቅ በነቢብከ ወትማእ በኵነኔከ። እስመ ናሁ በኃጢአት ተፀነስኩ ወበዓመፃ ወለደትኒ እምየ። እስመ ናሁ ጽድቀ አፍቀርከ ዘኢይትነበብ ኅቡአ ጥበበከ አይዳዕከኒ። ትነዝኀኒ በዐዛ ወእነጽሕ ተሐጽበኒ እምበረድ ወእጸዐዱ። ታሰምዐኒ ትፍሥሕተ ወሐሤተ ወይትፌሥሑ አዕጽምተ ጻድቃን። ሚጥ ገጸከ እምኃጢአትየ ወደምስስ ሊተ ኵሎ አበሳየ። ልበ ንጹሐ ፍጠር ሊተ እግዚኦ መንፈሰ ርቱዐ ሐድስ ውስተ ከርሥየ። ኢትግድፈኒ እምቅድመ ገጽከ ወመንፈሰከ ቅዱሰ ኢታውፅእ እምላዕሌየ። ዕስየኒ ፍሥሐ ወአድኅኖተከ ወይም ዕስየኒ ፍሥሐ በአድኅኖትከ ወበመንፈስ ዐዚዝ አጽንዐኒ። ከመ እምሀሮሙ ለኃጥኣን ፍኖተከ ወረሲዓን ይትመየጡ ሀቤከ። አድኅነኒ እምደም እግዚአብሔር አምላከ መድኃኒትየ። ይትፌሣሕ ልሳንየ በጽድቀ ዚአከ እግዚኦ። ትቅሥት ከናፍርየ ወአፉየ ያየድዕ ስብሐቲከ። ሶበሰ ፈቀድከ መሥዋዕተኒ እምወሀብኩ ወጽንሐሐኒ ኢትሠምር። መሥዋዕቱ ለእግዚአብሔር መንፈስ የዋህ ልበ ትሑተ ወየዋሀ ኢይመንን እግዚአብሔር። አሠንያ እግዚኦ በሥምረትከ ለጽዮን ወይትሐነጻ አረፋቲሃ ለኢየሩሳሌም። አመ ትሠምር መሥዋዕተ ጽድቅ መባአኒ ወቍርባነኒ አሜሃ ያዐርጉ ውስተ ምሥዋዒከ አልህምተ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 51። ለምንት ይዜሀር ኃያል በእከዩ ወይዔምፅ ኵሎ አሚረ። ኃጢአተ ሐለየ ልብከ ከመ መላጺ በሊኅ ገተርከ ሕብለ። አብደርከ እኪተ እምሠናይት ወትዔምፅ እምትንብብ ጽድቀ። አፍቀርከ ኵሎ ነገረ ልሳን መስጥመ። በእንተዝ ይነሥተከ እግዚአብሔር ለዝሉፉ ይመልሐከ ወያፈልሰከ እምቤትከ ወሥርወከኒ እምድረ ሕያዋን። ይርአዩ ጻድቃን ወይፍርሁ ይሥሐቁ ላዕሌሁ ወይበሉ። ነዋ ብእሲ ዘኢረሰዮ ለእግዚአብሔር ረዳኢሁ ወተአመነ በርዛብሉ ወተኀየለ በከንቱ። አንሰ ከመ ዕፀ ዘይት ሥሙር ውስተ ቤተ እግዚአብሔር ወተወከልኩ በምሕረቱ ለእግዚአብሔር ለዓለም ወለዓለመ ዓለም። እገኒ ለከ ለዓለም እስመ ገበርከ ሊተ። እሴፈዎ ለምሕረትከ እስመ ሠናይቲከ ኀበ ጻድቃኒከ። መዝሙር 52። ይብል አብድ በልቡ አልቦ እግዚአብሔር። ኀስሩ ወረኵሱ በጌጋዮሙ አልቦ ዘይገብራ ለሠናይት። እግዚአብሔር ሐወጸ እምሰማይ ዲበ እጓለ እመሕያው ከመ ይርአይ እመቦ ጠቢብ ዘየኀሦ ለእግዚአብሔር። ኵሉ ዐረየ ወኅቡረ ዐለወ አልቦ ዘይገብራ ለሠናይት አልቦ ወኢአሐዱ። ወኢየአምሩ ኵሎሙ ገበርተ ዐመፃ እለ ይውኅጥዎሙ ለሕዝብየ ከመ ብልዓተ እክል ወለእግዚአብሔርሰ ኢጸውዕዎ። ወበህየ ፈርሁ ወገረሞሙ ዘኢኮነ ግሩመ። እስመ እግዚአብሔር ዘረወ አዕጽምቲሆሙ ለመድልዋን ወተኀፍሩ እስመ እግዚአብሔር አኅሰሮሙ። መኑ ይሁብ መድኃኒተ እምጽዮን ለእስራኤል። አመ ሜጠ እግዚአብሔር ፄዋ ሕዝቡ ይትፌሣሕ ያዕቆብ ወይትሐሠይ እስራኤል። መዝሙር 53። እግዚኦ በስምከ አድኅነኒ ወበኃይልከ ፍታሕ ሊተ። እግዚኦ ስምዐኒ ጸሎትየ ወአጽምእ ቃለ አፉየ። እስመ ነኪራን ቆሙ ላዕሌየ ወኃያላን ኀሠሥዋ ለነፍስየ ወኢረሰይዎ ለእግዚአብሔር ቅድሜሆሙ። ናሁ እግዚአብሔር ይረድአኒ ወእግዚእየ ያድኅና ለነፍስየ ወይመይጣ ለእኪት ዲበ ጸላእትየ። ወበጽድቅከ ሠርዎሙ ዘእምፈቃድየ እሠውዕ ለከ። እገኒ ለስምከ እግዚኦ እስመ ሠናይ እስመ እምኵሉ ምንዳቤየ አድኀንከኒ ወርእየት ዐይንየ በጸላእትየ። መዝሙር 54። አጽምአኒ እግዚኦ ጸሎትየ ወኢትትሀየየኒ ስእለትየ። ነጽረኒ ወስምዐኒ። ተከዝኩ ደንገጽኩ ወተዛዋዕኩ እምቃለ ጸላኢ ወእምሥቃየ ኃጥእ። እስመ ሜጥዋ ለዐመፃ ላዕሌየ ወቆሙ ላዕሌየ ያመንስዉኒ። ወደንገፀኒ ልብየ በላዕሌየ ወመጽአኒ ድንጋጼ ሞት። ፍርሃት ወረዓድ አኀዘኒ ወደፈነኒ ጽልመት ወእቤ መኑ ይሁበኒ ክንፈ ከመ ርግብ እስረር ወአዕርፍ። ናሁ አርሐቅኩ ተሐጥኦ ወዴትኩ ውስተ በድው እሴፈዎ ለዘያድኅነኒ እምንባዜ ነፍስየ ከመ ዐውሎ። አስጥሞሙ እግዚኦ ወምትር ልሳናቲሆሙ። እስመ ርኢኩ ዐመፃ ወቅስተ ውስተ ሀገር። እስመ መዓልተ ወሌሊተ ዕጉት ውስተ አረፋቲሃ ዐመፃ ወስራሕ ወኃጢአት ማእከላ ወኢይርሕቅ እመርሕባ ጕሕሉት። ሶበሰ ጸላኢ ጸአለኒ እምተዐገሥኩ ወሶበሂ ጸላኢ አዕበየ አፉሁ ላዕሌየ እምተኀባእክዎ። ወአንተሰ ብእሲ ዘከመ ነፍስየ ማእምርየ ወአውክየ ዘኅቡረ አስተጥዐምከ ሊተ መባልዕተ። ወነሐውር ቤተ እግዚአብሔር በአሐዱ ልብ። ይምጽኦሙ ሞት ወይረዱ ውስተ ሲኦል ሕያዋኒሆሙ እስመ እኩይ ማእከሎሙ ውስተ አብያቲሆሙ። አንሰ ጸራኅኩ ኀበ እግዚአብሔር አምላኪየ ወሰምዐኒ። ሠርከ ወነግሀ ወመዓልተ እነግር አየድዕ ወኢሰምዑኒ ቃልየ። አድኅና በሰላም ለነፍስየ እምእለ ይትቃረቡኒ ወይም እምእለ ይትቃረኑኒ እስመ ይበዝኁ እምእለ ምስሌየ። ይስማዕ እግዚአብሔር ወያኅስሮሙ ዘሀሎ እምቅድመ ይትፈጠር ዓለም። እስመ አልቦሙ ቤዛ ወኢፈርህዎ ለእግዚአብሔር። ወሰፍሐ እዴሁ ለፈድይ ወአርኰሱ ሥርዓቶ ወተናፈቁ እመዓተ ገጹ። ወከርበ ልቡ ወጽዕደ እምከብድ ነገሩ። እሙንቱሰ ማዕበል ያሰጥሙ። ግድፍ ላዕለ እግዚአብሔር ሕሊናከ ወውእቱ ይሴስየከ ወኢይሁቦ ሁከተ ለጻድቅ ለዓለም። አንተ እግዚኦ አጽድፎሙ ውስተ ዐዘቅተ ሞት። ዕድወ ደም ወጽልሕዋን ኢይናፍቁ በመዋዕሊሆሙ። ወአንሰ ብከ ተወከልኩከ እግዚኦ። መዝሙር 55። ተሣሃለኒ እግዚኦ እስመ ኬደኒ ሰብእ ወኵሎ አሚረ አስርሐኒ ቀትል። ወኬዱኒ ፀርየ ኵሎ አሚረ በኑኀ ዕለት። እስመ ብዙኃን እለ ጸብኡኒ ወፈራህኩ። ወአንሰ ኪያከ ተወከልኩ እግዚኦ። በእግዚአብሔር እሴብሕ ቃልየ ወበእግዚአብሔር ተወከልኩ ኢይፈርህ ምንተ ይሬስየኒ ዘሥጋ። ወኵሎ አሚረ ያስቆርሩኒ ዘነበብኩ ወላዕሌየ ይመክሩ ኵሎ እኩየ። ይጸንሑኒ ወይትኀብኡኒ። እሙንቱሰ ሰኰናየ ያስተሐይጹኒ። ወዘልፈ ይጸንሕዋ ለነፍስየ ወኢታድኅኖሙ ወኢበምንትኒ። ወታጸድፎሙ ለአሕዛብ በመዓትከ። አምላኪየ እነግረከ ሕይወትየ ወአንበርኩ አንብዕየ ቅድሜከ በከመ አዘዝከ። ለይግብኡ ፀርየ ድኅሬሆሙ አመ ዕለተ እጼውዐከ። ናሁ አእመርኩ ከመ አምላኪየ አንተ። በእግዚአብሔር እሴብሕ ቃልየ፣ በእግዚአብሔር ይከብር ዘነበብኩ። ወበእግዚአብሔር ተወከልኩ ኢይፈርህ ምንተ ይሬስየኒ ሰብእ። እምኀቤየ እሁብ ብፅዓትየ ለስብሐቲከ። እስመ አድኀንካ ለነፍስየ እሞት ወለአዕይንትየኒ እምአንብዕ ወደገርየኒ እምዳኅፅ። ከመ አሥምሮ ለእግዚአብሔር በብሔረ ሕያዋን። መዝሙር 56። ተሣሃለኒ እግዚኦ ተሣሃለኒ እስመ ኪያከ ተወከለት ነፍስየ። ወተወከልኩ በጽላሎተ ክነፊከ እስከ ተኀልፍ ኃጢአት። እጸርኅ ኀበ እግዚአብሔር ልዑል ኀበ እግዚአብሔር ዘረድአኒ። ፈነወ እምሰማይ ወአድኀነኒ ወወሀቦሙ ኀሣረ ለእለ ኬዱኒ። ፈነወ እግዚአብሔር ሣህሎ ወጽድቆ ወአድኀና ለነፍስየ እማእከለ አናብስት ሆኖምኩ ድንጉሥየ። ደቂቀ እጓለ እመሕያው ሰነኒሆሙ ሐጽ ወኲናት ወልሳኖሙኒ በሊኅ መጥባሕት። ተለዐለ እግዚአብሔር መልዕልተ ሰማያት ወበኵሉ ምድር ስብሐቲሁ። መሥገርተ አስተዳለዉ ለእገርየ ወቀጽዕዋ ለነፍስየ። ከረዩ ግበ ቅድሜየ ወወድቁ ውስቴቱ። ጥቡዕ ልብየ እግዚኦ ጥቡዕ ልብየ፣ ጥቡዕ ልብየ እሴብሕ ወእዜምር። ወይትነሣእ ክብርየ ወይትነሣእ በመዝሙር ወበመሰንቆ። ወእትነሣእ በጽባሕ እገኒ ለከ በውስተ አሕዛብ እግዚኦ ወእዜምር ለከ በውስተ ሕዝብ። እስመ ዐብየት እስከ ሰማያት ምሕረትከ ወእስከ ደመናት ጽድቅከ። ተለዐለ እግዚአብሔር መልዕልተ ሰማያት ወበኵሉ ምድር ስብሐቲሁ። መዝሙር 57። እመሰ አማን ጽድቀ ትነቡ ወርትዐ ትኴንኑ ደቂቀ እጓለ እመሕያው። እስመ በልብክሙ ኃጢአተ ትገብሩ በዲበ ምድር ወጽልሑተ ይፀፍራ እደዊክሙ። ተነቅሉ ኃጥኣን እማሕፀን እምከርሥ ሰሕቱ ወነበቡ ሐሰተ። ወመዓቶሙኒ ከመ ኅምዘ አርዌ ምድር ወከመ አርዌ ምድር ጽምምት እዘኒሃ እንተ ኢትሰምዕ ቃለ ዘይረትያ ወእንዘ ይሴርያ መሠሪ ጠቢብ። እግዚአብሔር ይሰብር ስነኒሆሙ በውስተ አፉሆሙ ወይሰብር እግዚአብሔር ተራሲሆሙ ለአናብስት። ወየኀስሩ ከመ ማይ ዘይትከዐው ወይዌስክ ቀስቶን እስከ ያደክሞሙ ወየኀልቁ ከመ ሰምዕ ዘይትመሰው። ወድቀት እሳት ወኢርኢክዋ ለፀሐይ ዘእንበለ ይትዐወቅ ሦክክሙ ኅለተ ኮነ። ከመ ሕያዋን በመዓልቱ ይውኅጠክሙ። ይትፌሣሕ ጻድቅ ሶበ ይደይ በቀለ ወይትኀፀብ እዴሁ በደመ ኃጥእ። ወይብል ሰብእ ቦኑ እንጋ ፍሬ ለጻድቅ ወቦኑ እግዚአብሔር ይፈትሕ ሎሙ በዲበ ምድር። መዝሙር 58። አድኅነኒ እግዚኦ እምፀርየ ወአንግፈኒ እምእለ ቆሙ ላዕሌየ። ወባልሐኒ እምገበርተ ዐመፃ ወአድኅነኒ እምዕደወ ደም። እስመ ናሁ ነዐውዋ ለነፍስየ ወቆሙ ላዕሌየ ኃያላን። አኮ በአበሳየ ወአኮ በጌጋይየ እግዚኦ ዘእንበለ ዐመፃ ሮጽኩ ወአርታዕኩ። ተንሥእ ተቀበለኒ ወርኢ። አንተ እግዚኦ አምላከ ኃያላን ንጉሠ እስራኤል ሐውጾሙ ለኵሎሙ አሕዛብ ወተሣሀሎሙ ወኢትሣሀሎሙ ለኵሎሙ ገበርተ ዐመፃ። ይትመየጡ ሠርከ ወይርኀቡ ከመ ከልብ ወይዑዱ ሀገረ። ናሁ ይነብቡ በአፉሆሙ ወሰይፍ ውስተ ከናፍሪሆሙ ወዘሂ ትሰምዖሙ። አንተ እግዚኦ ትስሕቆሙ ወመነንኮሙ ለኵሎሙ አሕዛብ። አመሐፅን ኀቤከ ኃይልየ እስመ አምላኪየ ወምስካይየ አንተ። ይብጽሐኒ ሣህሉ ለአምላኪየ። አምላኪየ አርእየኒ በጸላእትየ። ኢትቅትሎሙ ከመ ኢይርስዑ ሕገከ። ዝርዎሙ በኃይልከ አጽድፎሙ አምላኪየ ወረዳእየ። ኃጢአተ አፉሆሙ ወቃለ ከናፍሪሆሙ ወይሠገሩ በትዕቢቶሙ ወበመርገሞሙ እምሐሰቶሙ ይትሀወክ ደኃሪቶሙ። ወየኀልቁ በደኃሪ መቅሠፍት ወያእምሩ ከመ አምላከ ያዕቆብ ይኴንን እስከ አጽናፈ ምድር። ይትመየጡ ሠርከ ወይርኀቡ ከመ ከልብ ወይዑዱ ሀገረ። እሙንቱሰ ይዘረዉ ለበሊዕ እመሰ ጸግቡ ወአንጐርጐሩ። ወአንሰ እሴብሕ በኃይልከ ወእትፌሣሕ በጽባሕ በምሕረትከ። እስመ ኮንከኒ ምስካይየ ወጸወንየ በዕለተ ምንዳቤየ። ረዳእየ አንተ ወለከ እዜምር ለአምላኪየ እስመ አምላኪየ ወምስካይየ አንተ። አምላኪየ ውእቱ ሣህልየ። መዝሙር 59። እግዚኦ ገደፍከነ ወነሠጥከነ ቀሠፍከነሂ ወተሣሀልከነ። አድለቅለካ ለምድር ወሆብካ ወፈወስካ ቍስላ እስመ አንከልከለት። አርአይኮሙ ዕፁባተ ለሕዝብከ ወአስተይከነ ወይነ መደንግፀ። ወወሀብኮሙ ትእምርተ ለእለ ይፈርሁከ ከመ ያምስጡ እምገጸ ቅስት ወይድኃኑ ፍቁራኒተ። አድኅን በየማንከ ወስምዓኒ። እግዚአብሔር ነበበ በመቅደሱ እትፌሣሕ ወእትካፈል ምህርካ ወእሳፈር አዕጻዳተ ቈላት። ዚአየ ውእቱ ገለዓድ ወዚአየ ምናሴ ወኤፍሬም ሰዋቀ ርእስየ ወይሁዳ ንጉሥየ ወሞዓብ ካህን ተስፋየ። ዲበ ኤዶምያስ እሰፍሕ መከየድየ ሊተ ይገንዩ ኢሎፍሊ። መኑ ይወስደኒ ሀገረ ተክም ወመኑ ይመርሐኒ እስከ ኤዶምያስ? አኮኑ አንተ እግዚኦ ዘገደፍከነ ወኢትወፅእ አምላክነ ምስለ ኃይልነ? ሀበነ ረድኤተ ለምንዳቤነ ወከንቱ ተአምኖ ለሰብእ። በእግዚአብሔር ንገብር ኃይለ ወውእቱ ያኀስሮሙ ለእለ ይሣቅዩነ። መዝሙር 60። ስምዓኒ አምላኪየ ስእለትየ ወአስምዓኒ ጸሎትየ። እምአጽናፈ ምድር ጸራኅኩ ኀቤከ ሶበ ቀብጸኒ ልብየ። ወእምእብን አልዓልከኒ ወመራሕከኒ እስመ ተስፋየ ኮንከኒ። ማዕፈድ ጽኑዕ እምቅድመ ገጸ ጸላኢ እነብር ቤተከ ለዓለም ወእትከደን በጽላሎተ ክነፊከ። እስመ አንተ አምላኪየ ሰማዕከኒ ጸሎትየ ወወሀብኮሙ ርስተ ለእለ ይፈርሁከ። እምዕለት ዕለተ ይዌስክ ንጉሥ ዓመቲሁ ወእስከ መዋዕለ ትውልደ ትውልድ ወይነብር ለዓለም ከመ እግዚአብሔር። መኑ የኀሥሥ ሣህሎ ወጽድቆ ከመ እዘምር ለስምከ ለዓለም ከመ ተሀበኒ ተምኔትየ ኵሎ አሚረ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።